କହିଲେ ବିଶ୍ୱାସ କରବ ତ? ହଁ। ବାବୁ, ତୁତି ଘରକୁ ଟିକେ ହିସାବ କରି ପହେଲା ଯାଇକରି। ନାଇଁ କାଁ? ଖାତା ଧରି କରି। ଏ ତୁତି ସଜନୀ ମୋର୍ ଗେଲେଇ ରାନୀ ଗୋ, ହାୟ। ହେ ଆଜି କହେମି ମୋର୍ ମନର୍ କଥା, ହୟ ଗୋ ତୁତି କହେମି ମୋର୍ ମନର୍ କଥା। ଆଗୋ ସେ କଥାକେ ସୁରୁତା କରେ ଗୋ ତୁତି। କାଏଁ ଲାଗେ ଗୋ ବାବୁ? ଏ ମତେ ଭାପା ଲାଗୁଛେ ପିତା। ଏ ମା! ଭାପା ଲାଗୁଛେ ପିତା? ଧରିଲେ କେନ୍ତା ହଉଛେ ଜାନୁଛୁ? ଖାଇ ସାରିଲା ଭୋକ୍ ନାଇଁ ଲାଗ୍ବାର କଥା। ଆର୍ ଶୁଇକି ଉଠିଲେ ଆର୍ ଟୋଟାଲ ଝୁମରା ନାଇଁ ହେବାର। ହଏ, ହଏ, ହଏ। ଏ ତୁତି ସଜନୀ ମୋର୍ ଗେଲେଇ ରାନୀ ଗୋ। ତୁତି ସଜନୀ ମୋର୍ ଗେଲେଇ ରାନୀ ଗୋ। ଏ ଆଜି କହେମି ମୋର୍ ମନର୍ କଥା। ହଏ ଗୋ ତୁତି କହେମି ମୋର୍ ମନର୍ କଥା। ଆଗୋ ସେ କଥାକେ ସୁରୁତା କରେ ଗୋ, ଭାପା ଲାଗୁଛେ ପିତା। ସେ କଥାକେ ସୁରୁତା କରେ ସୁନା, ଭାପା ଲାଗୁଛେ ପିତା। ଏ ବାବୁ, ଆଗୋ କାର୍ ଘରର୍ ଗୁଟେ ଚିଠିଟେ ଆସିଗଲା। ଆଗୋ କାର୍ ଘରର୍ ଗୁଟେ ସୁନ୍ଦରୀ ଭୁଆସ ଯାଉଥିଲା ଆଜି ଗାଧି। ଏ ଅଧା ବାଟେ ମତେ ଦେଖିଦେଲା ଯେନ୍ତା, ସତେ ମୁଲକି ନା ଦେଲା ହସି। କାର୍ ଘରର୍ ଗୁଟେ ସୁନ୍ଦରୀ ଭୁଆସ ଯାଉଥିଲା ଆଜି ଗାଧି। ଅଧା ବାଟେ ମତେ ଦେଖିଦେଲା ଯେନ୍ତା, ମୁଲକି ନା ଦେଲା ହସି। ଆର୍ ଯାହାରି ଗେଲେଇ କରିଲ, ଆର୍ ଯାହାରି ଗେଲେଇ କରିଲ, ଆତ୍ମାରି ଦେଲା ଯେନ୍ତା, ଆତ୍ମାରି ଦେଲା ଯେନ୍ତା। ଆଗୋ କି ଲାଇନ ମାରିଦେଲେ ବନି। ବାବୁ। ହଏ। ବାବୁ, ବାବୁ। ବାବୁ। କଥାରେ ପଚରାଉଛେଁ। ହଁ, ସେଟା କହ। ତୁଇ ଯେନ୍ ଲାଇନ ମାରଲୁ ଯେ, ତୋତେ ଝଟକା ଲାଗଲା କି ତାହାକୁ ଲାଗଲା? ମତେ ମାରଲେ ଯେ ମତେ ଲାଗଲା। ଆଗୋ କି? କେନ୍ତା ମାରଲେ? କେନ୍ତା କରି ମାରଲେ? ହଁ। ତାକର ଆଖି ତ ମାରୁଥିଲେ, ମୁଇଁ ଦେଖିଲି। ଆଗୋ କି? ଆଗୋ ନାଇଁ ଠକବା ତୁମର ମୂର୍ଖା ଜାନିବ, ମତେ ପରେ ପାଇଲି ଚେତା। ନାଇଁ ଠକବା ତୁମର ମୂର୍ଖା ଜାନିବ, ମତେ ପରେ ପାଇଲି ଚେତା। ତୁତି ଗୋ, ଆଗୋ ତାର ଗାଧଲା ଘାଟର କଥା କାଣା କହେମି ଗୋ, ଉଠିଲା ରେ ମାଝି। ନାଇଁ, ସେଥିରୁ ତ ହେରି ନାଇଁ ଭାଇ, ତ କେନ୍ତା? ସବୁ ବେଳା ହେଲୁ ନତି। ହେ ଗାଧଲା ତୋତେ ଯଦି ଦେଖୁଥିବୁ, ଆଖି କାଣା ମୁଡ଼ି ଦେଇଥିବୁ। ହେ ଗାଧଲା ଘାଟର କଥା କାଣା